हेलो फ्रेंड्स, जय जगन्नाथ। आज वीडियो रे आपण मानक स्वागत। आज आम सिंपल कुर्तीर कटिंग जानिबा, बॉडी मेजरमेंट हिसाब रे केते लूजिंग रखिबा से विषय भी जानिबा। आज वीडियो रे आम कटिंग जानिबा और नेक्स्ट वीडियो रे आम स्टिचिंग जानिबा। एबे चलंतु आम वीडियो को स्टार्ट करिबा। देखंतु कपड़ा को आम केमती फोल्ड करिबा। आमर दुई प्रकार कपड़ा आसुची, गोटे आसुची प्लेन बा प्रिंटेड, माने तार किसी बेकर डिजाइन नथिबो, प्लेन थिबो किंबा प्रिंटेड थिबो, पूरा सेम भाव में प्रिंटेड थिबो। आ गोटे कपड़ा आसुची सेट वाला, जेमती बेकरे वर्क थिबो, बेकरे वर्क थिबो आउ नहले तळपट साइड रे किछि लेस थिबो। तो याकू आमे केमती फोल्ड करिबा। जदि बेकर किछि वर्क थिबो, बेकर डिजाइन थिबो, ताहले मझिया मझी कपड़ा को फोल्ड करिवे। जदि प्रिंटेड वाला किंबा प्लेन वाला कपड़ा थिबो ताहले गोटे कड़पट साइड रू ही फोल्ड करिवे, जहा द्वारा कि कपड़ा वेस्ट हबनी, हमरो बचिबो। ए जो कपड़ा हमर अछि पूरा सेम भाव रे अछि प्रिंट गुडाक, तो आमे ताकू गोटे कड़पट साइड रू ही फोल्ड करिबा। देखंतु कपड़ा को आमे केमती फोल्ड करिबा। एठी देखंतु कपड़ा हमर पूरा लंबा रे हमर डिजाइन देखिकरी एमती लंबा रे रखिबा। तापरे याकू आमे आउथरे एमती फोल्ड करिबा। एमती एउठू एमती रखिबे, एक गोटे पट कड़ साइड रू आउ एमती मापिबे। हमर हिप साइज जेतिकी थिबो तार 4 भाग रो गोटे भाग नबा, आउ 1.5 इंच किंबा 2 इंच मार्जिन रखिकरी एमती फोल्ड करिबा। एमती कपड़ा को फोल्ड कर सारला परे आमे मार्किंग करिबा। मार्किंग करिया पूर्वरु आमे मेजरमेंट जानिबा। देखंतु बॉडी मेजरमेंट एठी आमे नेछि। बॉडी मेजरमेंट रे आमे केते लूज रखिबा। प्रथमे हमर अछि लंबा, लंबा अछि 42 अछि, माने एथिरे आमे 2 इंच लूज रखिबा। 2 इंच लूज कला परे हमर एठी 44। चेस्ट अछि 36, ता दिहरे भी 2 इंच ऐड करिबा, तो एठी 38। वेस्ट, वेस्ट बा ओंटा, ओंटार साइज अछि 30 इंच, ता दिहरे भी 2 इंच लूज रखिबा, तो एठी 32। हिप साइज अछि 38, ता दिहरे भी 2 इंच ऐड करिबा, तो एठी हमर 40। आर्म होल अछि 16 अछि, तो 16 ही नबा। बैक नेक 7 अछि, तो एथिरे आमे केवल हाफ इंच ऐड करिबा। आ फ्रंट नेक 6 अछि, तो हाफ इंच ही ऐड करिबा। तो शोल्डर आमे बैक नेक रो डीप हिसाब रे नबा। तो आमे हमर ए जो मापटा बाहरिला लंबा आउ चेस्ट, वेस्ट आउ हिप, ए चारिटा मापरे आमे 2 इंच लेखा ऐड कले। एठी हमर जेतिकी बाहरिला आमे एई माप हिसाब रे कटिंग करिबा। एठी कपड़ा को 4 फोल्ड करिक रखिबे। फोल्डिंग साइड को निज आड़ को सब बेले रखिबे। प्रथमे एठी माप माने लंबार मापटा आमे जानि नबा। लंबा अछि 44, तो एठू कांध पाखरु नेकिरी आमे जोटी 44 होउची सेठी आमे मार्क करिबा। एठी हमर 44 होउची। चाहिए जदि कटिंग करके भी बाहर करि परिबे, नहले पछरे कटिंग करि परिबे। एउठू एमती रखिबे। हमर एठी चेस्ट लाइन आउ वेस्ट लाइन, हिप लाइन को ड्रॉ करिबा। प्रथमे एठी शोल्डर पाखरु सीधारे रखिबा।
ଦେଖନ୍ତୁ ଫିତାକୁ ଏମିତି ସୋଲ୍ଡର ପାଖରେ ରଖିବେ। ଚେଷ୍ଟ ଲାଇନ୍ ପାଇଁ 6.5 ଇଞ୍ଚରେ ମାର୍କ କରିପାରିବେ, ନହେଲେ 7 ଇଞ୍ଚରେ ବି ମାର୍କ କରିପାରିବେ। ଯଦି ଆମେ ମିଡ଼ିୟମ୍ ସାଇଜ୍ର କୁର୍ତ୍ତୀ ବନେଇବା ତାହେଲେ ଆମର ୱେଷ୍ଟ ଲାଇନ୍ ହେଉଛି 14ରୁ 15 ଭିତରେ ରଖିବେ, ଆଉ ହିପ୍ ଲାଇନ୍ ହେଉଛି 20ରୁ 21 ଭିତରେ ରଖିବେ। ତ ଏଇଠି ଆମେ ଚେଷ୍ଟ ଲାଇନ୍, ୱେଷ୍ଟ ଲାଇନ୍, ହିପ୍ ଲାଇନ୍କୁ ଏମିତି ସିଧା ଭାବରେ ଡ୍ର କରିବା। ଏବେ ଆମେ ସୋଲ୍ଡର ନେବା। ସୋଲ୍ଡର ଆମର ଅଛି ବ୍ୟାକ୍ ନେକ୍ ହିସାବରେ ଆମେ ସୋଲ୍ଡରକୁ ନେଇଥାଉ। ଯେହେତୁ ବ୍ୟାକ୍ ନେକ୍ ଆମର ଏଠି ଅଛି 7 ଇଞ୍ଚ, 7 ଇଞ୍ଚ ଅଛି ମାନେ ଆମେ ଏଠି ବ୍ୟାକ୍ ସୋଲ୍ଡର ରଖିବା 6 ଇଞ୍ଚ। ବ୍ୟାକ୍ ନେକ୍ର ଡିପ୍ ହିସାବରେ ଆମେ ସୋଲ୍ଡରକୁ ନେଇଥାଉ। ଆର୍ମ ହୋଲ୍ର ସେପ୍ ଦେବା ପାଇଁ ୟାର ମିଡିଲ୍ ପଏଣ୍ଟ ଏମିତି ମାର୍କ କରିବା। ମିଡିଲ୍ ପଏଣ୍ଟ ମାର୍କ କଲେ ତାପରେ ଏ କୋଣ ପାଖରୁ 1 ଇଞ୍ଚ ମାର୍କ କରିବା। ତାପରେ ଚେଷ୍ଟର ମାପ ନେବା। ଏଠି ଚେଷ୍ଟ ଆମର ଅଛି 38, ତ 38ର 4 ଭାଗର 1 ଭାଗ ଏଠି 9.5 ଇଞ୍ଚରେ ମାର୍କ କରିବା। এই ପଏଣ୍ଟ ପର୍ଯ୍ୟନ୍ତ ଏମିତି ସେପ୍ ଦେବା। ତ ଏଠି ଆମେ ଏମିତି ଆର୍ମ ହୋଲ୍ର ଗୋଲେଇର ବି ଚେକ୍ କରିପାରିବା। କେମିତି ଚେକ୍ କରିବା? କାନ୍ଧ ପାଖରୁ 1/2 ଇଞ୍ଚ ଛାଡ଼ିକିରି ଏମିତି ଚେକ୍ କରିପାରିବା। ଆର୍ମ ହୋଲ୍ ଗୋଲେଇ ହେଉଛି ଆମର 16 ଇଞ୍ଚ ହେଉଛି, ତ ଏଠି ଆମର 8.5 ହେଉଛି। ଯଦି ଆମର 8.5 ହେଉଛି ତାହେଲେ ଆମର ଏଇଟା ଆମର ଡ୍ରେସ୍ ବନୁଛି, ଟିକେ ଲୁଜ୍ ରଖିବାର ଅଛି, ତ ଆମେ ଏଠି 1/2 ଇଞ୍ଚ ଲୁଜ୍ ରଖିଲେ। ଯଦି ପୁରା ଫିଟିଂ ବ୍ଲାଉଜ ଭଳିଆ ଫିଟିଂ ଚାହୁଁଛନ୍ତି ତାହେଲେ ଆର୍ମ ହୋଲ୍ର ଗୋଲେଇ ମାପ ଯେତିକି ଥିବ ସେତିକି ହିଁ ନେବେ। ଯଦି ଲୁଜ୍ ଚାହୁଁଛନ୍ତି ତାହେଲେ 1/2 ଇଞ୍ଚ ଲୁଜ୍ ରଖିବେ। ଏଠି ଆମର ବ୍ୟାକ୍ ସାଇଡ୍ର ଆର୍ମ ହୋଲ୍ର ସେପ୍ଟା ଦେଲି। ଫ୍ରଣ୍ଟ ଆର୍ମ ହୋଲ୍ ସେପ୍ଟା କେମିତି ଦେବା? ଏଉଠୁ ଆମେ 1/2 ଇଞ୍ଚ ଭିତରକୁ ନେଇକିରି ଏମିତି କ୍ରସ୍ କରିକିରି ସୋଲ୍ଡର ଲାଇନ୍ ସହିତ ଏମିତି ଯୋଡ଼ିବା। ୟାର ବି ସେମିତି ମିଡିଲ୍ ପଏଣ୍ଟ ମାର୍କ କରିବା। ଏଉଠୁ ଏମିତି 1 ଇଞ୍ଚ ମାର୍କ କରିବା, ତାପରେ ୟାକୁ ଏମିତି ସେପ୍ ଦେବା। এই ଫିଟିଂ ଲାଇନ୍ ସହିତ ଏମିତି ଜଏଣ୍ଟ କରିବା। ଏଇଟା ଆମର ବ୍ୟାକ୍ ସାଇଡ୍ ଆର୍ମ ହୋଲ୍, ଏଇଟା ଆମର ଫ୍ରଣ୍ଟ ସାଇଡ୍ର ଆର୍ମ ହୋଲ୍। ଏଠି ଆମର ଚେଷ୍ଟ ଲାଇନ୍ ମାର୍କ ହେଇଛି। ତାପରେ ଆମେ ୱେଷ୍ଟ ଲାଇନ୍ ନେବା। ୱେଷ୍ଟ ଆମର ଅଛି 32, 32କୁ 4 ଭାଗ କରିବା, 4 ଭାଗର 1 ଭାଗ ନେବା, ମାନେ ଏଠି 8 ଇଞ୍ଚରେ ମାର୍କ କଲେ, ଆଉ 2 ଇଞ୍ଚ ମାର୍ଜିନ୍ ରଖିଲେ। ଏଠି ବି ଆମେ 2 ଇଞ୍ଚ ମାର୍ଜିନ୍ ରଖିବା। ଆଉ ତାପରେ ହିପ୍ ଲାଇନ୍ ଆମର ଅଛି 40, 40ର 4 ଭାଗର 1 ଭାଗ ଏଠି 10 ଇଞ୍ଚରେ ମାର୍କ କରିବା। 10 ଇଞ୍ଚରେ ମାର୍କ କଲେ ହିପ୍ ଲାଇନ୍ ପାଖରେ 1 ଇଞ୍ଚ କିମ୍ବା 1.5 ଇଞ୍ଚ ମାର୍ଜିନ୍ ରଖିବା। ଅଣ୍ଟା ପାଖରେ ଆଉ ଛାତି ପାଖରେ 2 ଇଞ୍ଚ ଲେଖା ମାର୍ଜିନ୍ ରଖିବେ କିମ୍ବା 1.5 ଇଞ୍ଚ ବି ରଖିପାରିବେ। କିନ୍ତୁ ହିପ୍ ପାଖରେ ଏଠି 1 ଇଞ୍ଚର ଏକ୍ସଟ୍ରା ମାର୍ଜିନ୍ ରଖିବେ। ଅଧିକା ମାର୍ଜିନ୍ ରଖିବେନି, ଅଧିକା ମାର୍ଜିନ୍ ଯଦି ରଖିବେ ତାହେଲେ ଫୋଲ୍ଡିଂ କରିବାକୁ ଅସୁବିଧା ହେବ। ଏବେ ଆମେ ଫିଟିଂ ଲାଇନ୍କୁ ଏମିତି ଡ୍ର କରିବା, ମିଶେଇବା। ତାପରେ ଆମର ଏଠି ଆସିଲା ମାର୍ଜିନ୍ ଲାଇନ୍କୁ ବି ଏମିତି ମିଶେଇ ନେବା।
ଏଇଠି ଦେଖନ୍ତୁ, ଏଇ ଯୋଉ ଆମେ ସେପ୍‌ଟା ଦେଲେ, ଅଣ୍ଟା ପାଖ ସାଇଡ୍‌ରେ ପୁରା ଏମିତି କୋଣ ଭଳିଆ ହେଇକି ରହୁଛି। ଏଇ ଯୋଉ ଅଣ୍ଟା ପାଖରେ ଆମର ଯୋଉ ସେପ୍‌ଟା ଆସିବ, ଏମିତି କୋଣ ନ କରିକିରି ହାଲକା ଭାବରେ ଏମିତି ରାଉଣ୍ଡ ସେପ୍ ଦେବେ। ଏମିତି ରାଉଣ୍ଡ ସେପ୍ ଦେଇକିରି ସେପ୍‌ଟା ଯୋଉ ସେପ୍‌ଟା ରାଉଣ୍ଡ ସେପ୍ ଦିଆହବ, ଏଇଥିରେ ହିଁ ଏମିତି ଷ୍ଟିଚିଂ ହବ। ଏଠି ଆମର ମାର୍କିଂ ହେଇଗଲା। ତାପରେ ଆମେ ତଳପଟ ସାଇଡ୍‌କୁ ଯିବା। ଏଉଠୁ ଆମର ହିପ୍ ସାଇଜ୍ ଯେତିକି ଅଛି, ଦେଖନ୍ତୁ ଏଠି ଆମର 11.5 ହଉଛି। ଯେତିକି ଅଛି ଆମେ ଘେର ପାଇଁ ସେତିକି ହିଁ ନବା। ଯଦି ଆମେ ଷ୍ଟ୍ରେଟ୍ ଭାବରେ ବନେଇବା ତାହେଲେ ହିପ୍ ସାଇଜ୍‌ର ଯେତିକି ଥିବ, ଆମେ ଘେର ପାଇଁ ବି ସେତିକି ନବା। ଏତିକ ଏଇ ଯୋଉ ଆମର 1 ଇଞ୍ଚ ରହିଲା, ଏଇଟା ଆମର ଫୋଲ୍ଡିଂ ପାଇଁ ହିଁ ୟୁଜ୍ ହବ। ଯଦି ଯୋଉମାନଙ୍କର ଟିକେ ଘେର ଦରକାରୀ, ଏଠି ଆମେ ଏଇଠି ଆମେ ଯେତିକି ନେଇଥିଲେ ହିପ୍ ସାଇଜ୍‌ର ଯେତିକି ଥିଲା 11.5 ଅଛି ମାନେ ଆମେ ଏଠି ବି 11.5 ନେଲେ। ଯଦି ଘେର ଅଧିକା ଚାହୁଁଛନ୍ତି ତାହେଲେ ଏଠି 2 ଇଞ୍ଚ ପାଖାପାଖି ବଢ଼େଇକି ନେଇପାରିବେ। ଏକଡ଼ ସାଇଡ୍‌ରୁ ଘେର ପାଖରୁ 2 ଇଞ୍ଚ ନେଇକିରି ଏମିତି କ୍ରସ୍ କରିକିରି ହିପ୍ ଲାଇନ୍ ପର୍ଯ୍ୟନ୍ତ ଏମିତି କ୍ରସ୍ କରିକି ଡ୍ର କରିବେ। ତ ଏବେ ଆମେ ବ୍ୟାକ୍ ସାଇଡ୍‌ର ଆର୍ମ ହୋଲ୍ ନେଇକିରି ଏମିତି କଟିଂ କରିନେବା। ଏଇଠି ଆମେ ଗୋଟିଏ ପିସ୍‌କୁ କାଢ଼ିବା। ବ୍ୟାକ୍ ସାଇଡ୍‌ର ପିସ୍‌କୁ ଆମେ କାଢ଼ି ନେବା। ଏମିତି କାଢ଼ି ସାରିଲା ପରେ ଫ୍ରଣ୍ଟ ସାଇଡ୍‌ର ଆର୍ମ ହୋଲ୍‌କୁ କଟିଂ କରିବା ଆଉ ବେକର ମାର୍କିଂ କରିବା। ବେକର ଆକାର ଏଠି ଆପଣମାନେ ଯେମିତି ବି ବନେଇବାକୁ ଚାହୁଁଛନ୍ତି ବନେଇ ପାରିବେ। ବେକର ଚଉଡ଼ାଟା ବ୍ୟାକ୍ ନେକ୍‌ର ଡିପ୍ ହିସାବରେ ଆମେ ନେଇଥାଉ। ବ୍ୟାକ୍ ନେକ୍‌ର ଡିପ୍ ଅଛି 7 ଇଞ୍ଚ ଅଛି ମାନେ ଆମେ ଏଠି 2.2 ଇଞ୍ଚ ରଖିବା। ଆଉ ବେକର ଡିପ୍‌ଟା ଯେତିକି ଥିବ ହାଫ୍ ଇଞ୍ଚ ବଢ଼େଇକିରି ମାର୍କ କରିବା। ସାମ୍ନା ପଟ ବେକର ଡିପ୍‌ଟା 6 ଇଞ୍ଚ ଅଛି ତ ଆମେ 6.5 ଇଞ୍ଚ ନେବା। ତ ଏଠି ଆପଣମାନେ ବେକର ଡିଜାଇନ୍ ଯେମିତି ଚାହିଁବେ ସେମିତି କରିପାରିବେ। ରାଉଣ୍ଡ କରିପାରିବେ, ସ୍କୋୟାର ବି କରିପାରିବେ, କିଛି ନା କିଛି ଡିଜାଇନ୍ କରିବେ। ତ ଏଥିରେ ମୁଁ ଅସ୍ତ୍ର କପଡ଼ା ଲଗେଇବାର ଅଛି। ତ ଅସ୍ତ୍ର କପଡ଼ା ମୁଁ ଜଏଣ୍ଟ କରିସାରିଲା ପରେ ବେକର ଆକାରକୁ ମୁଁ ପେଷ୍ଟିଂ ପେପର ସାହାଯ୍ୟରେ ବନେଇବି। ଏବେ ଆମେ ହାତର କଟିଂ ଜାଣିବା। କୁର୍ତ୍ତୀର କଟିଂ ଆମେ ଜାଣିନେଲେ ପୁରା ସହଜ ଭାବରେ ମୁଁ ଆପଣମାନଙ୍କୁ ଶିଖେଇବି। ପ୍ରଥମେ କପଡ଼ାକୁ 4 ଫୋଲ୍ଡ କରିକି ରଖିବେ। ଦୁଇଟା ହାତ ପାଇଁ କପଡ଼ାକୁ 4 ଫୋଲ୍ଡ କରି ରଖିବେ। ଫୋଲ୍ଡିଂ ସାଇଡ୍‌କୁ ନିଜ ଆଡ଼କୁ ରଖିବେ। ତାପରେ ଆମେ ହାତର ଲମ୍ବା ମାପ ନେବା। ହାତର ଲମ୍ବା ଏଠି ଯେତିକି ଥିବ ତା ଦେହରେ ଆମେ 1 ଇଞ୍ଚ କିମ୍ବା 1.5 ଇଞ୍ଚ ଆଡ୍ କରିକିରି ଲମ୍ବା ନବା। ଲମ୍ବା ନେଲା ପରେ ଆମର ଆର୍ମ ହୋଲ୍ ଲେନ୍ଥ ପାଇଁ ଆମେ ଏଠି 4 ଇଞ୍ଚରେ ମାର୍କ କରିବା। ଆର୍ମ ହୋଲ୍ ଲେନ୍ଥଟା ଆମର ଏଠି 4 ଇଞ୍ଚ ନେବା। କାହିଁକିନା ଆମର ଏଠି ବଡ଼ ସ୍ଲିଭ୍ ବନୁଛି ମାନେ 1/3ର ସ୍ଲିଭ୍ ବନୁଛି। ଯଦି ମିଡ଼ିୟମ୍ ସାଇଜ୍‌ର ବନେଇବେ ତାହେଲେ 3.5 ଇଞ୍ଚ ନେବେ। ଆଉ ଯଦି ବଡ଼ ସାଇଜ୍‌ର ହାତର ଲମ୍ବା ରଖୁଛନ୍ତି ତାହେଲେ 4 ଇଞ୍ଚ ଡାଉନ୍ କରିକିରି ଏମିତି ଆର୍ମ ହୋଲ୍ ଲେନ୍ଥଟାକୁ ନେବେ।
तापर एठी आमे ए कोण पाखरु रखिकिरी आर्म होल लाइन सीधारे आर्म होल रो गोलेई माप आमे मार्क करिबा। आर्म होल रो गोलेई माप जेतिकी थिबो तार अधा एठी एमती क्रॉस करिके मार्क करिबा जोठी हबो हमर सेटा फिटिंग पॉइंट। ए जो ऊपर लाइन अछि ए ऊपर लाइन 2 इंच रो गोटे सीधा मार्क करिबा। एउठू आमे हातर एमती आर्म होल लाइन पर्यंत हातर एमती शेप देबा। तापर एउठू ए जो आर्म होल रो पॉइंट अछि यार मिडिल पॉइंट मार्क कले ए मिडिल पॉइंट ठारू हाफ इंच मार्क करिबा। तापर आउ गोटे एमती शेप देबा। एटा होची फ्रंट आर्म होल रो शेप। तापर मोहरी जेतिकी थिबो तार अधा मार्क करिवे आउ तापर मार्जिन रखिबे 1.5 इंच किंबा 2 इंच मार्जिन रखिकरी एमती ड्रॉ करिवे। बुझी पारले एठी हमर हातर कटिंग केमती करा जिवो। बैक साइड रो आर्म होल को कटिंग कर सारला परे हाथ को एमती खोली की रखिबे। दुईटा जाक हाथ को एमती खोली की रखिबे। गोटिए पट साइड रु ही सामना पटर आर्म होल पे कटिंग करिबे। एठी हम हातर कटिंग हे गला आउ कुर्ती रो कटिंग हे गला। पूरा सहज भाबरे मु आपण मानकू कटिंग करिके देखैली। आउ अस्त्र केमती कटिंग करा जिवो सेटा देखंतु। अस्त्र कपड़ा को एमती 4 फोल्ड करके रखिले। तापरे कुर्ती को नबा अस्त्र कपड़ा रो फोल्डिंग साइड आ कुर्ती रो भी फोल्डिंग साइड को एमती साइज करके रखिबा। देखंतु तळ पट साइड रे कुर्ती रो जेतिकी लंबा थिबो ताठू अस्त्र कपड़ा 3 इंच 2.5 इंच किंबा 3 इंच कम नेबे। एमती रखिकिरी कुर्ती को ता ऊपर साइड रे रखिबा। आउ जेमती हमर कुर्ती कटिंग हेची पूरा सेम भाबरे आमे याकू कटिंग करि नबा। आजिर भिडियोटी आपण मानकू केमती लागिला कमेंट करिवे। जदि भल लागे निहाती भाबे गोटे लाइक करिवे। थैंक यू।